มันเลยน้าแล้วสิมันเลยน้าเลยจะน้าเลยจะน้าอ๋อมาผิดอ่ะดูเอาเล่นนาเป็นสิอ่านาดูป่ะสิเอ๊ะนาเป็นหน้านาล่ะเลยอ๋ออมริจนละกันนาล่ะสิอ๋อไม่ผิดสิอ่ะเสียนเนี่ยด้วยอกโยคะเลยเปี่ยวกินหลุเปี่ยวมันเล่นเสียจังนานี่ดอเสียจังนาเอ๊ะเล็บเป็นหน้านาล่ะโอ้เสียผิดแล้วนานี่ดอเนี่ยเสียอ๋อไอ้นาดูโอ้ sorry sorryสอรี่งาแม่กู้จินตัวอาจีลงอ่ะล่ะกว่าตัดถ่ายไม่ว่าสอรี่สอรี่อ๋อเล่นน่ะสอรี่เดี๋ยวมันเปียวโหเนาะบ่บ่ผิดน่ะอ้าจังจังหนีมากองสิอ่ะเอ๊ะงาแลพยานี่ล่ะฮ่าๆหมอกนี่สิอ่ะเสียเซฟหมู่ไปอ่ะมาเลยจังหนีมากองนี่สิอ่ะอ๋อเอ๊ะหุบตาเอ๊ะเน้นๆบ่บ่บ่ผิดน่ะหนีมากองสิอ่ะหนีมากองหุบบ่รู้หนีมากองน่ะโหကျွန်တော်နေလို့မကောင်းတာဆရာဘာလို့နေလို့မကောင်းတာတော့ဆက်ရပြီဒီတိုင်းဒီမှာကိုနေလို့မကောင်းတာဟာဒီလောက်နေလို့ကောင်းတဲ့တိုင်းဒီမှာမင်းမလို့နေလို့မကောင်းဘူးပြောရတယ်ကွာအော်ဒီလောက်ဟိုနေလို့မကောင်းတဲ့တိုင်းဒီမှာဘာလို့နေလို့ကောင်းအောင်မလဲဆရာနေလို့ကောင်းတာပေါ့ဒီတိုင်းဒီမှာပတ်စံတပြားမှမရှိလဲအေးစစ်စစ်ပဲဟမ်ဟိုတယ်သွားမလားဟိုတယ်မှာ3-4ရက်နေမလားဟိုတယ်မှာဘာညာဘီကနီနဲ့ရေကူးလားအော်စီးမှုနွားမှုဘာညာအကုန်မှားစားတပြားမှပေးကြမလို့ပြန်ลานไส้ตองไปไล่เลยฮ่าๆล่ะจ้ะอือฮ่าๆจนได้บีอ่ะบลาวกาวเลยโอ้โฮเทลมามาซ้าลูกยาเลยใช่ตลาดมาซ้าหนีลูกยาเลยลานไส้ตองเปลี่ยนไปดีฮ่าๆจนดีไดบีมามวยดีไดบีมาจี้ด่าเสียอ่ะตะคามาจนไอ้หลูမျိုးโฮเทลไม่จုံมูโหเสียออกจုံมูล่ะอ่าတော့ไม่จုံมูอ่ะแม้มาคร้านน่ะจုံมูโอ้อะลานลานขอซ้วยจ่อตองเว้ยอ่ะล่ะเสียแม้มาอวาปิ้วพี่แล้วอวาคันนะฮัลโหลโอ้บาผิดเป้ซีบัวไอ้ตะผัดตะลั่นก้องเลยบ่มันบ่ผิดอูอี้ดอกว่ะฮัลล่ะไอ้ดอบาผิดล่ะอ๋อเสียแกบาผิดแม้ไม่ติโลเสียสีด่าดาบ่เอ๊ะอะซุโหติหยองลุไล่พี่มามาเปลี่ยนล่ะแกฮัลล่ะฮ่าบ่ฮู้ลิเสียยาโหจนบาผิดแม้ไม่ติโลเสียสีล่ะล่ะลูกอ๋อเอ๊ะอะซุเม้นๆบาขันซ้านเนี่ยเปียตูมาจอกขันซ้านได้ย่าล่ะบ่เสียนางงามนกาเวทนาရှင်เมียตั้วအမတရားဖြစ်စေဘုတချင်းဆိုပါဆရာဆိုနေတယ်ကဘာမှာပြပြဆိုင်ရာတဲကွယ်ဆိုပါဆရာရဆိုနေတယ်အော်ရဲ့ပြောနေတာကျွန်တော်ကူရမှာလေယောဂဟောငါလည်းရောင်တက်တက်နဲ့ထပ်ပါပြီဟိုအေးမဘလုံးနေလဲဘလုံးနေလဲနေတာတော့ရောက်ခမရင်ကက်နေတာဟဲ့လားရောက်ခမနဲ့အဆင်ပြေတာဟောရောက်ခမနဲ့အဆင်ပြေတယ်မိမနဲ့မပြေတာဟဲ့လားမိမဘာဖြစ်လို့ Facebook ပေါ်တက်တက်ရေးပြီးစားရေးတာဆရာကြီးအဲ့တကယ်ပြောတာဆရာဘလောလိုက်ပေါ့ပို့ဆိုးမယ်ဆရာသတို့တွေဆင်းတော့ပါပို့ဆိုးမယ်မိမကြောင့်ပြောလို့မရဘူးကိုယ်တားလို့အဲ့လိုပြောတေချာပြောပါဆရာရာမင်းယောဂါကိုမင်းနေတာယောဂါတော့ IG ဆိုတာလေဆရာအင်းကြက်တလွန်းနဲ့စိတ်တက်ညီလွာကိုဖောက်ထွင်းမင်းတချင်းဆိုပါဆရာဝေဆက်ကြီးဆိုဆိုနေတယ်ဝေဆက်ကပါမှာလေဝေဆက်ထောင်ပြတယ်ဆိုနေတယ်လေအော်ဆရာရပြောနေတာတချင်းမဆိုနဲ့လေဆရာကျွန်တော်ယောဂဝေဒနာတွေကိုမေးလေအေးပါစနေတာမင်းစိတ်ပြေလက်ပြောင်ဖြစ်အောင်လို့ဟာဒါနဲ့ဘာဖြစ်တာလဲဖြစ်တာတော့ပစိုးလေးပဲဖြစ်တာဆရာအော်ဒါလူငယ်တဘာဝပဲလေငါတော့သုံးခါဖြစ်ပြီလာခဏနေအောင်တစ်ခါဖြစ်တယ်အော်ဆရာရဲ့ဘာလို့ပြောနေတာလို့အော်မင်းလုံးကရောင်းရောင်းနဲ့ကွာမင်းကတော့ငါလက်ချက်နဲ့သေတော့မယ်နော်အမရှေ့မှာတွေ့လားဟိုမှာကုန်းမမလေတွေ့လားအော်အတောင်ဖို့လားဆရာအဲ့ဒါငါကူတာတဲ့လူနာတွေဟုတ်တာလားဟုတ်အဲ့ဒီတောင်ဖို့ကဆရာကူတာတဲ့လူနာတွေကိုမြုပ်ထားတာအေးတယောက်မှမရှိဘူးလားဆရာတကောင်ကြွကွာတကောင်ကြွမဟုတ်ဘူးလေဆရာကိုမျိုးရိုးမေးနေတာမဟုတ်ဘူးအဲ့ဒီဆရာကူတဲ့လူနာတွေကတယောက်မှမရှိဘူးလားအေးမျိုးရိုးတွေလည်းအကုန်လုံးငါကူလို့သိပြီငါဖွေလည်းအသက်မရှိဘူးဒါပေမဲ့ငါမှကျတော့တိတ်မခံစားလဲရအောင်အော်ဆရာကူလို့ပျောက်သွားတာစေးထိုးအသက်ပလိုက်အမလေးကျွန်တော်ပြန်မယ်ဆရာမပြန်နဲ့မပြန်နဲ့အမိန့်စာပြန်ပြီးမှပြန်မဟုတ်ဘူးလေဆရာကျွန်တော်ပြန်မှရမယ်ဆရာဟုတ်မပြန်နဲ့ဟမ်ဟမ်နာရီကဖုံးဆက်တာလေအော်ရောက်မှလိုက်ွာတခါလေကောင်းကောင်းပြောပါဆရာရဲ့ကျွန်တော်တော်တော်အဆင်မပြေဘူးနေရထိုင်ရတာစိတ်ပြေလက်ပြောက်ဖြစ်အောင်ပြောတာကွာဟေးငါအသက်ပြာဆရာမဟုတ်ဘူးကွာစေတနာဆရာစေတနာဆရာဝမ်းသာလိုက်တဲ့ဆရာဟေးဟုတ်အတပြားကြမဟုတ်ဘူးဆိုပတ်စံဒီပိုင်းမယူလူနာရေးရှိရတပြားမှမယူငါကလူနာတွေပြန်ပြန်ပေးရဝမ်းသာလိုက်တာဆရာဒီလိုဆရာမျိုးကရှာမှာရှာပါဟာအဲ့လိုလည်းမဟုတ်ဘူးကွာတို့ရက်လေကြတာငါမသွားလို့ကလည်းမကောင်းဘူးအေးပေါ့ကိုကူးလို့ထေတာလားဟာကျွန်တော်ပြန်တော့မယ်ဆရာမပြန်နဲ့မပြန်နဲ့တမားတော်အစ်စ်ပါကွာတမားတော်အစ်စ်ဟမ်မင်းဖះရှင်လက်ထက်ကတမားတော်ဇီဝကဆိုမင်းသိတယ်မလားရင်းတော့မရင်းဘူးဆရာဟေးငါနဲ့တိုင်အောင်ကြောင်းပါရင်ပြီးလျက်ထိုးနေတာအာဘာလို့ပြောနေတော့
哦，我都没有的，都没有的，那我不要钱了。他妈的，谁还是会干的？没有。哎，那谁没不呢？他老多的了，他钱的少点的。他看你干老的嘛，多多少苦了。他说，把别的，我娘娘家人是啊，哎，没表。哎，没表，娘娘哎，没表，是说阿勇叫阿勇叫娘娘哎，没表。好呗，哎，着没阿表的了，把老王的噻，没伢上多了。哈哈，把菜都弄，你们搞了不弄，伢怎弄啊？没事嘞。哦，没哎没，都说这拍的烂，我没理吧？哦，有点偏是啊，不哎表没 CP 吧？哎表没 CP 了，没哎没表的，没十来的牌到了。哦，叫那叫个那看哪十来道路了是啊？哦，白伢当当不弄，当回来哦。啊，好无理是啊，那边十来的牌在哪路叫那？哎，他说没哦，一礼拜到了。一道道的是啊，诶，晓得晓得晓得。哦，表个一道路出来了。哦，现在的今年的话，啊，没得保险啊，表啊，你在哪边表吧？他说明年啊，然后三门 A 表就被骗了。啊，骗的是啊，就那哦 A 路那边表，咋来没有？嗯，他说没没，这苦苦三年来没洗了。洗的是啊，洗的。不怕三年。哦哦，就那第一排那他们那排的没三年，三年拿了就那好保三年的是。好保好。好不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 好哎，随便来表皮样，小闹的。哦，是看到看到闹的那是。哎呀，闹蛋的，是哈。啊，冇。那个，啊，路那个地路呗，路啊，路底下个巴来嗦咯。阿罗江不然么，老板呢？阿拉江马江的两只巴呗。好个是啊，江罗阿拉，哎，冇表啥冇一片的，是啊。哎，路嗦啦，阿罗哎表啥会冇多，表现在阿里盆地阿里，表现在阿里下阿里，累啦等于话，随便嘛过路嘞。哦，好。哎，遇到都是得协议的。好个是啊，阿叫路啊，免了羽毛表训练，不老得行的，谁家都不老羽毛表训练，不老少个表呢，少个么表呢？啊，免少个表呢么？我露出来了羽毛表训练，阿叫没我的酷表表么？阿叫没得行不多哦，肩膀不多，没一样么？好大的下坡呀么？好点是啊，叫那哎没羽毛表，叫那谁念的啊？是啊，哎谁念的？阿叫我酷表来没？没悠悠了多。单脚 A five 给嘛，哈大的问题。哦，九九跳有多比多？单脚 A five 给嘛，哈大的问题没得写。是啊。诶，就那单脚哩。诶。